Gati nyei ma neipan ya teyaro. Iteyaro jigo maha jademi manacha jademi teyapan shen jido muto. Tabe nyu miyazwa biyashin kura miyaji guna gu ayun piu piro. Namo tata dong jayin di ninya piya piya. ဒီယနာတုပါကျေးဇူးတော်အရှင်အကမဟာပန္ဒိတမောဂုဆရာတော်ဘုရားကြီးညံတော်ကိုဥထိပ်မှာထားပြီးဟောကြားနာကြမှာဖြစ်လေတော်ကြောင့်ဆရာတော်ဘုရားကြီးယေတာတိကုံတော်မူခဲ့သောမူလနှစ်ဖြာလင်္ကာဆောင်ပုဂ္ဂိုလ် အလုံးမဲ့လောက်ချီလေးတွေချထားမြတ်တာတော့ဣရိယာပုတ်ဖြင့်စိတ်ချမ်းသာသလိုထိုင်ပြီးဟောကြားလက်တံတော်တရားဓမ္မများကိုအာယုံတစ်ပါးစိတ်မသွားပဲဆက်လက်နားယူမှတ်တမ်းနိုင်ကြပါပြီတို့အလုံး ယောဂေယပံသူတော်ကောင်းတို့ပဋ္ဌာန်း24ပစ္စည်းတွေကမနေ့တုန်းကသဟဇာတပစ္စည်းနဲ့အညမေညပစ္စည်းပိုင်းမနေ့ကမဟုတ်လားဟောခဲ့လားဟုတ်ပါပါဒါကနေ့နေတရာပစ္စည်းကိုဟောလိုက်မယ်လို့မှတ်ပါနော် နေတရာပစ္စည်းဆိုတာကမိယာကနေပြီးတော့ကျေးဇူးပြုပုံမိယာအကြောင်းတရားကိုအာယုံပြုပြီးတော့မှကျေးဇူးပြုပုံကိုဘုရားရှင်ကိုရောမြတ်ကနေအမျိုးမျိုးအတွေ့အတွေ့နဲ့ကြာကြာနာနာဟောကြားတော်မူထားတဲ့အတွေ့ ဒါနေတရာပစ္စည်းလို့မိယာဝတ္ထုကကျေးဇူးပြုပုံဟောတဲ့တရားကိုနေတရာပစ္စည်းလို့မှတ်ပါနော်ဒါပေမဲ့ဘုန်းကြီးတို့အရှင်သာရိပုတ္တရာကြီးပဒံပါဠိတော်ကြီးရွတ်တဲ့အခါကျတော့အဲ့ဒီလင်းတို့သား900 အဲ့ဒီယောပသရစေနေတဲ့အတန်ကိုနားထောင်ပြီးတော့သုတိစိတ်ကြာသွားတဲ့အခါကျတော့နတ်သားမဖြူလားဖြစ်လားဖြစ်ပါရဲ့အေးအဲ့ဒါကလင်းတို့ရဲ့အစင်တို့ကလင်းတို့မှမဟုတ်တာအဲ့တော့လင်းတို့မဟုတ်တော့လင်းတို့လောက်အတိဉာဏ်ကလေးလောက်တွေနဲ့ တို့တရားနာမယ်ဆိုရင်တရားနာရချိုးနပ်ပါမလားနပ်ပါဘုရားတိုင်းနာပြင်ဒီကနေ့လင်းတို့အတိတဲ့သားတဲ့လူသံမှန်တို့တော်မသိနိုင်တဲ့ဘုရားသတ္တေညူတအရာသာလျင်ဖြစ်တော်မူတဲ့ဣပဒံတရားတော်ကြီးကိုကိုယ်စွမ်းနိုင်သမျှဉာဏ်စွမ်းရှိသမျှဘုန်းကြီးတို့ကလည်းပဲစွမ်းနိုင်သမျှယေရှုဆက်လို့အေးယောဂီတို့ကလည်းစွမ်းနိုင်သမျှနားလေသဘောပေါက်အောင်နာကမှတ်သားသွားမယ် ဆိုရင်ပြင်
အေးလူသားမန်တို့မသိနိုင်တဲ့အသိဉာဏ်မျိုးရရင်လူသားမန်တို့မမြင်နိုင်တဲ့နိဗ္ဗာန်ကိုတို့ဒီဘဝဒီကနနဲ့မြင်ရလိမ့်မယ်လို့ဆုံးပြပါနော်ကဲကောင်းပြီဒါဖြင့်နိဗ္ဗယပစ္စည်းဆိုတာမိယာကိုအကြောင်းဖြစ်ပြုပြီးတော့မှကုသိုလ်တွေဖြစ်လိုက်အကုသိုလ်တွေဖြစ်လိုက်ဉာဏ်တွေဖြစ်လိုက်အမျိုးမျိုးမိယာကိုအကြောင်းပြုပြီးမှသာလေဖြစ်ပေါ်ကြတာမဟုတ်လို့အခုယောဂီတို့ဘုန်းကြီးတို့တရားဟောတရားနာနေတာခန္ဓာဘယ်နှပါးပါလဲအဲ့ဒီခန္ဓာ၅ပါးအချင်းချုပ်လိုက်ရင်ဘာနဲ့ပါလဲဟုတ်ဟုတ်ပြီအဲ့ဒီယုံနဲ့နာမှာယောဂီတို့မနေ့ကပြောခဲ့တဲ့နံခန္ဓာကဘယ်နှပါးလဲယုတ်ခန္ဓာကအဲ့ဒီယုံနဲ့နာဆိုတဲ့ဒီခန္ဓာကိုအကြောင်းပြုပြီးတော့မှကုသိုလ်တွေလည်းမဖြစ်ဘူးလားဖြစ်သလားအမဘုရားရှင်ကိုတော်မြတ်ကြီးတန်တန်မှာလဲခန္ဓာဘယ်နှပါးတော့အဲခန္ဓာ၅ပါးအချင်းချုပ်တော့ဘာနဲ့ပါလဲအေးဘုရားရဲ့ခန္ဓာ၅ပါးကိုအကြောင်းပြုပြီးတော့မှဘုရားရဲ့ရုပ်အစင်းတော်ယူပကာယတော်အဲ့လိုဘုရားရဲ့အထယ်ခန္ဓာဆိုတဲ့တန်တန်ပေါ်နေတဲ့ခေါင်းငါခြေလက်လို့ပုံတရံပေါ်နေတဲ့အဲ့ဒီအထယ်ခန္ဓာကြီးအကြောင်းပြုပြီးတော့ယောဂီတို့ပုံကြီးတို့နေစဉ်နဲ့အမြသောတော်တင်တဲ့ပန်ကတဲ့ကုသိုလ်ကောင်းမှုအမျိုးမျိုးမလောက်ကြလားလောက်ကြလားကဲဘုရားဒီဟုသောအစင်းကိုသာမမြင်ရဘူးဆိုရင်ဖြင့်အေးဘုရားဒီဟုသောအစင်းသာမမြင်ရမပူရမတွေ့ရဘူးဆိုရင်ယောဂီတို့ဘုန်းကြီးတို့ကုသိုလ်ဘာဝနာပွားများနိုင်ဖို့လွယ်ပါမလားမလွယ်ဘူးဒါဖြင့်အဲ့တော့ကုသိုလ်တွေလုံးနိုင်တယ်ဆိုတာလည်းပဲလောကဘသူပွင့်လို့ပါလဲဟောလောကဘုရားရှင်ကိုတော်မြတ်ကြီးပွင့်တော်မူတဲ့အတွက်အေးဘုရားကိုလည်းပူရတယ်လို့ဘုရားရှင်ကိုတော်မြတ်ကြီးဟောကြားတဲ့အဲဒီတရားတော်တွေကိုအကြောင်းပြုပြီးတော့အမိပြုပြီးတော့လည်းပဲဓမ္မသာဝနာတရားနာတဲ့ကုသိုလ်တွေမရောလားရလားဘိုင်းပြီးတော့ဘုရားရဲ့တပည့်သားသံဃာတွေအကြောင်းပြုပြီးတော့နေစဉ်စွန့်လောင်းခြင်းစွန့်ကပ်ခြင်းသူတန်းစက်ကပ်ခြင်းဝေယဝဆပြုခြင်းဆိုတဲ့အေးဒီကုသိုလ်တွေလည်းအများကြီးမရဘူးလားယအဲ့တော့ဖရာနဲ့တကွာတော့ဖရာရဲ့တပည့်သားသံဃာတွေမှလည်းခန္ဓာပါးပါးရှိတော့ဟုတ်တယ်အဲ့ဒီခန္ဓာ၅ပါးအချင်းချုပ်ပါနဲ့ပါလေအေးအဲ့ဒီယုံနံခန္ဓာကြီးကိုအကြောင်းပြုပြီးတော့မှယောဂိတို့ဘုန်းကြီးတို့မှကုသိုလ်ဆိုတဲ့တရားတွေလည်းပဲပွားများခွင့်မရောလားရကုသိုလ်ဟာဘု து အကြောင်းပြုဖြစ်တာလဲလို့မေးရင်ခန္ဓာကိုအကြောင်းပြုဖြစ်တာဘု து အကြောင်းပြုဖြစ်တာလဲခန္ဓာကိုဘုရားဖြစ်တယ်ဆိုတာတော့မှဘာကိုမိဖြစ်တာပါလဲခန္ဓာမိဖြစ်တာဘောတို့ဘုရားရှင်ကိုတော်မြတ်ကြီးတရားဘာဝနာတွေကျိုးစားမြို့ပွားများအထုတ်တယ်ဘောရီပင်နဲ့ရွှေပလင်ပေါ်မှာတစ္ဆာတိတိဆိုတာကအလိုလိုဆုတောင်းပြီးတော့မှပါရမီပြည့်လို့ဘုရားဖြစ်တာလားခန္ဓာညံလဲလို့ဖြစ်တာလားဆိုရင်ဒီခန္ဓာထဲမှာယောဂိတွေရဲ့ဖြစ်ချင်းပြက်ချင်းတရားတွေမရှိဘူးလားရှိသလားအဲ့တော့ယုတ်ကိုကြည့်လိုက်ရင်လည်းဖြစ်ပြက်နာမ်ကိုကြည့်လိုက်ရင်လည်းအဲ့တော့ဒီနာမ်ရဲ့ဖြစ်ပြက်ကလေးတွေယုတ်ရဲ့ဖြစ်ပြက်လေးကိုအမိပြုတ်ပြီးတော့မှဒီဉာဏ်ဆိုတဲ့တရားဟာမပေါ်ရဘူးလားပေါ်ရလားဒါဖြင့်ယောဂရရေအဲ့တော့ဒီဘက်ကနေတ္တယပစ္စည်းဆိုတာကမိယာကိုပြောတာနေတ္တယပစ္စည်းဆိုတာဘာလဲလဲဩဒါဖြင့်ဒီခန္ဓာကိုမိပြီးတော့မှဘုရားရှင်ကိုရောမြတ်ကြီးရဲ့တန်တမ်းမှာသဗ္ဗေညုတဉာဏ်မရဘူးလားရသလားကဲဒါဖြင့်ဘောဓိပင်ကြီးကိုကြည့်ပြီးတော့သဗ္ဗေညုတဉာဏ်ရတာလားခန္ဓာကိုကြည့်ရတာလားသင်္ခန္ဓာကိုကြည့်တယ်ဆိုတော့အထေခန္ဓာလားသဘောခန္ဓာလားသဘောခန္ဓာပါဗျာ။ကောင်းပြီ။ဒါဖြင့်ဝိပဿနာတရားကြိုးစားမယုတ်ပွားများအထုတ်ကြတဲ့တို့ယောဂီအပေါင်းတို့ရောအပေါင်းတို့ဟာဝိပဿနာရှုတယ်ဝိပဿနာရှုတယ်ဆိုတာဓမ္မရှုရတာပါလေ။အဲ့တော့ဝိပဿနာရှုဖို့ခန္ဓာဆိုတော့ခန္ဓာကလည်း2မျိုးရှိတယ်လေ။ခန္ဓာဘယ်2မျိုးရှိပါလဲ။ဘာခန္ဓာနဲ့ဘာခန္ဓာလဲ
ถ้าฮอบีตามุลุไม่ไล่ตาอัตถะขันธาเนตบอขันธาบาเนบาเลอัตถะขันธาเนตบอขันธาอัตถะขันธาโกวิปัตตนาสุกองไม่สุกองครับเนี่ยกองเยคายเยชีเยเล่เยโกปงปั้นไปแล้วไม่สุกองมุเนาะครับเนี่ยวิปัตตนาสุได้สว่าเบขันธาสุยามาเล ครับเนี่ยตบอขันธ์สรตะยาถ่ายยินตวายยินไหลยินใส่ยินซ้ายยินตอกยินยองยินวยยินเนี่ยเอติกานะโกระมายกแยผ่องเปลี่ยนหมู่สรแต่ปุมุเอมุลุมุญินมุต้อมมุติมุตบอเลดิแลเวไม่สิบูลาสิดล่ะสิบูลาครับไม่นั้นแยผ่องเปลี่ยนหมู่โลขอสุอัตเตเอใส่ดิก็แลอเหมียวๆไม่ปอหูล่ะปอล่ะ เมียนไส้ปอไล่จ้าไส้ปอไล่นั้นไส้ปอไล่ซาไส้ปอไล่ยาไส้ปอไล่จินไส้ปอไล่อ้องไส้ปอไล่ปูไส้ปอไล่เอตะกาลีลောบะไส้ปอไล่ตะกาลีโทสะไส้ปอไล่ตะกาลีมอหะไส้ปอไล่เนี่ยดิไส้ติก็แลอเหมียวๆผ่องเปลี่ยนหมู่ดิไม่ชูลาสิดล่ะชูลาครับยุสวะอะซงยอบิโรยิอะกุเตยานาดาไม่ชูไม่ใช่เป้เตยานาล่ะชูใช้เนี่ยล่ะ ก็เลยชูได้เฉยมาบาไส้ตรงชูไส้กลิ้งก็เมียแหละไม่ใช่ครับฮะชูไส้กลิ้งก็เลยอฉิตันน่ะไม่เปลี่ยนหูล่ะเปลี่ยนล่ะไส้เปลี่ยนพี่แล้วเปลี่ยนตัวล่ะล่ะใช้ไส้อสาทูล่ะล่ะไม่ใช่ครับก็ดาเนี่ยยกกระดูกชีไส้ก็เลยผ่องเปลี่ยนไปเป็ดสีล่ะน้องไส้ก็เลยอสาไม่ทูล่ะไม่ใช่ครับฮะอสาตัวนี้อฉิตันน่ะเลยบาเป็ดตรง อ๋อดาเนี่ยดูแลกันมาดิตันตันปุญญิโตตันตันมาปอลาได้สิทธิ์ตัววีรณาตัวยุคตัวเบรมะเมียได้รู้สิโตใช่ครับเบรมะมาไม่เมียอะไรไม่เมียได้ธรรมผิดแปลกขันธ์ก็จี้ไปแล้วพระอาจารย์โกรธเมียจี้เนี่ยญาณโดดะมาอ๋อไอ้ผิดๆเป็ดนี่แหละดิเตยาริยาชันตาจูริลาเสยจูริลาเสยจูริลาใครเสยจูไม่รู้ยกไปรู้ยิพระก็เลยไป บาเตสาลุขอไล่ตะเลครับเนี่ยดิไม่ได้อ่ะไม่อ่ะขันธ์ก็อมันได้เห็นน่ะโลกบดุอเยเห็นน่ะล่ะบาเลยใช่ครับใครจะไม่รู้บอดีตันนี่บอดีตันนี่โกรธตัปเปญุตตะญันสวันตกะภิญโกรธไรติปิมัตตะลิอเมียเวเนตัตตวะริโกติเสรหมู่อัตตาเวอี ตุกุไรตัปเปญุตตะญาณยะเรสุดากะแลบะตุกุมีย่าดาบะเลครับเนี่ยดีขันธาโกมีวิมาตัปเปญุตตะญาณยะดาหมุดีขันธาดีมียาဖြစ်တော့จောက်ไนตยะปิสสีดีขันธาดีมียาဖြစ်တော့จောက်มาได้แลไม่ใช่ครับอะนี่ไนตยะมียาขันธาโกอจ้องปิ่วไปတော့มาดีมาญาณก็ไม่ปล่อยเอาล่ะปล่อยอ่ะล่ะ อุปมาย่อกิโรยิติเป็นมันตะเนี่ยบะตุกุมีพี่တော့มาဖြစ်တာတော့မေတော့ยีจีဟုတ်ပြီเนาะဒါဖြင့်ยีจีကိုยีจีလောကမှာမရှိဘူးဆိုရင်ยีจีလောကမှာမရှိติเป็นဆိုတာဖြစ်လာเสียအကြောင်းဟုတ်ပါဘူးအဲဒီတိုင်းမေးရောကိုခန္ဓာရဲ့လို့မှာမရှိရင်ဒီဘက်ခန္ဓာကိုမီးပြီးတော့มาဖြစ်ရမယ်သဗ္ဗညုတဉဏ်ဆိုတာလဲဖြစ်လာနိုင်เสียအကြောင်းရှိပါဦးမလား ไม่ใช่ครับถ้าเป็นถ้าเป็นยุตตะญาณสรว่าบดุก็มียาดาบาเลยครับครับพระยาอย่าเปล่านี่ล่ะเนาะบดุเยอย่าบาเลยครับครับโอ้ยอกิโตปัญญะเรยะอสิเนี่ยเปล่ามั้ยဆိုလို့ရှင်ခန္ဓာကဖြစ်ပြရှုတဲ့ဉာဏ်ကအဲ့ဒီဖြစ်ပြမြင်တဲ့ဉာဏ်ကလေးဆိုတာတခြားလားဝိပဿနာဉာဏ်လားဝိပဿနာပါဗျာအဲ့ဒီဝိမဒနာဉာဏ်ဒီဘဒုကိုမိရတာပါလေ ခန္ဓာကိုမိပြီးတော့မှရတာဒါဖြင့်ဒီညာဟာမောဘောကကြတာမဟုတ်ဘူးအလိုလိုဖြစ်တာမဟုတ်ဘူးဒီခန္ဓာကိုမိပြီးရတာမဟုတ်ခန္ဓာဒီနေတရားဖြစ်စီခန္ဓာဒီပါတယ်လေသူကကျေစုပြုလိုက်လို့ယောဂီတို့ဘုန်းကြီးတို့မှဒီမှာသူကဖြစ်လိုက်ပြက်လိုက်ချက်လိုက်ကြက်လိုက်ဒီခန္ဓာကမပြဘူးလားပြပါဘူးဒီခန္ဓာကဖြစ်ပြက်ကိုမြင်ပြီးတော့မှယောဂီတို့ဘုန်းကြီးတို့ဝိနည်းမှာဘာဉာဏ်ပေါ်တာလဲဝိပ
ပါဒနာညံပေါ်စရာအကြောင်းရှိဦးမလားရှိပါဘူးဒါကြောင့်ခန္ဓာပฏิပတ္တမေဝတိနိဗ္ဗာန်
Kanda badi bada me wadi kana go amyaman myalo ma shi be ne. Balo mya chain na le atan go. Kanda ye phit pye aman tabo go ma myin ya be ne. Kanda ye phit pye go aman ma ti be ne. Kanda phit pye go aman ma myin be ne. Thari vimadana nyan wadani, ma nyan bo nyan wadani. Neiban myin de neiban ya de lo thong san ma shi ba go. To alo ma tha ba no. ถ้าเป็นดวงอาลุยอบิยปองตรอกองตุแต่ๆนิพพานรู้ขึ้นเนี่ยปกโกนิพพานยาขึ้นเนี่ยปกโกนี้บดุอจองกองๆติอย่างลงมาเลยครับครับเป็นดีขันธ์นากะเป็นยกุรุฉิเหมี่ยวหมู่ดิบ่เปื้อล่ะเปื้อมล่ะถ้าเป็นยกุรุเยกุตุผิดอ่ะแล้วเป็นบดุก็ไม่ผิดอ่ะแล้วขันธ์าก็ไม่ผิดอ่ะอุ้มมาสู่จะบากูอกุยะระดากะขันธ์าอะแล้วดีตาดีตะมีดิเนี่ยอ๋อดีอ่ะดีว่าดีโลเนี่ยไปတော့มา ဒီလောကရနဲ့ကျုံရလာဆင်းရဲတယ်ဆင်းရဲတယ်ဆိုပြီးတကလာအဲနောက်ထပ်နဘဝခန္ဓာရရင်တော့ဒီတဲ့ချမ်းသာမလားဓမ္မဘဝခန္ဓာရရင်ဒီတဲ့ချမ်းသာမလားဆိုပြီးတကလာခန္ဓာရကြောင့်ကုသိုလ်တွေမလောက်ကြဘူးလားလောက်ကြလားဟောဒီခန္ဓာကိုမိပြီးတော့မှယောဂီတို့ကန့်ကြောင်းနာယုံနာယုံကြောင်းကန့်ဟောနာယုံကြောင့်ကန့်နဲ့ဟုတ်ရဲ့လားဒါဖြင့်ဒီခန္ဓာကိုမိပြီးတော့မှ နောက်တာတကသောနာတင်ပံကကုသိုလ်တွေပြန်မလုပ်ဘူးလားလုပ်သလားဟောကုသိုလ်တွေပြန်လုပ်အဲ့တော့ကုသိုလ်လုပ်ပြန်တော့လည်းပဲကာယကံဝစီကံမနောကံကံသုံးမျိုးမပါဘူးလားပါလားပါပါဘုရားကံသုံးမျိုးပါတယ်အဲ့ဒီကံသုံးမျိုးဟာယောဂီတွေသေသေးချာချာညံလေးနဲ့သုံးသပ်ကြည့်မယ်ဆိုကံသုံးမျိုးကိုအနည်းချုပ်ရင်တခြားလားယုံနဲ့နန်းလားယုံနဲ့နန်းလားကဲယုံနဲ့နန်းဆိုတာလဲပုဂ္ဂိုလ်တတ္တဝါလားခန္ဓာလားခန္ဓာပဲ ไอ้တော့ဒီခန္ဓာကြီးကိုအမိပြုပြီးတော့မှကုသိုလ်တွေလည်းပဲလုပ်ခွင့်ရတယ်ဟုတ်ရဲ့လားဒါဖြင့်ကုသိုလ်ပြုခြင်းရဲ့မိယာတိဘယ်သူပါလဲခန္ဓာကုသိုလ်ပြုခြင်းရဲ့မိယာတိဘယ်သူပါလဲဒီခန္ဓာကိုအမိပြုပြီးတော့ပဲကုသိုလ်ကောင်းမှုတွေလုပ်လို့မရအောင်လာရလားရပါဘူးဒီခန္ဓာသာမရှိဘူးဒီယုတ်ဒီနာမရှိဘူးဆိုရင်ကြက်ပြောဘယ်လိုလုပ်သွားပြီးတော့မှဆုံးတော့တင်မလဲသံကတ်လို့ရောဆရာနာလို့
ကိုမိဖြစ်လို့ခန္ဓာသည်ကုသိုလ်ဖြစ်ကြောင်းရဲ့မိယာမလို့ပါတယ်လေနေတရားဖြစ်ပြီ။ဘာဖြစ်စီပါလဲ။ဘုန်းကြီးတရားအများကြီးမပြောသေးဘူးနော်။နေတရားပြည့်စည်တခုတည်းပဲဘုန်းကြီးကျေးဇူးဆက်နေတယ်။ဒါဖြင့်နေတရားပြည့်စည်တစ်မျိုးတည်းကိုပြောနေတာဟာဘယ်သူ့ကိုမူတယ်ပြောနေတာလဲ။ ခဲဟောကတဲ့မြတ်တရားတွေဟေတုပစ္စယောအာရမဏပစ္စယောဒိပတိပစ္စယောအနန္တရာပစ္စယောသမန္တရာပစ္စယောတဟာဇာရာပစ္စယောအညမေညာပစ္စယောပြီးသွားတဲ့ခုနှစ်ပစ္စည်းသောအာလုံးသောတရားတွေမှာလည်းပဲဘသူ့ကိုအကြောင်းပြုဟောနေတာလဲ။ဟောဒါကြောင့်မြတ်စွာဘုရားကခန္ဓာပฏิပတ္တမေဝတိနိဗ္ဗာန်နဲ့ခန္ဓာကိုမိပြီးတော့မှဒီခန္ဓာတွေကနေဤအမျိုးမျိုးအသွဲသွဲတွေနဲ့ ခွဲထွဲပြီးတော့ကုသိုလ်အကုသိုလ်ဖြစ်ပုံတွေကိုအကြောင်းအကျိုးဆက်ဆက်ပုံတွေကိုမိညာကျေးဇူးပြုပုံတွေကိုအချင်းချင်းကျေးဇူးပြုပုံတွေကိုကြည့်ဖရာရှိကိုတော်မြတ်ပြဓမ္မတွေတစ်ခုနဲ့တစ်ခုဆက်စပ်ပြီးတော့မှအစဉ်အတန်းနဲ့ဆက်ဆက်ပြီးကျေးဇူးပြုနေတာကိုကြည့်ပါဇေတော်ဆိုတော့ဓမ္မတွေဆက်ဆက်ကျေးဇူးပြုနေတာကိုဘာတရားလို့ခေါ်တာလဲပဋ္ဌာန်းတရား။ဘာတရားလဲလဲ။ဒါဖြင့်ယုတ
ကုသိုလ်ကားကောဓမ္မပဲအဲ့ဒီဓမ္မတွေကနေပြီးတော့ကျေးဇူးပြုလိုက်လို့ gain အခုယောဂီတို့ဘုန်းကြီးတို့မှာကုခန္ဓာကလည်းမရောက်လာရလားဟုတ်ဒါဖြင့်အတိတ်ကကုသိုလ်ဒီဥသောဓမ္မကုသိုလ်စေတနာအဲ့ဒီကုသိုလ်စေတနာဆိုတာလဲနန္တရားပဲကုသိုလ်စေတနာဆိုလဲဘာတရားတော့အဲ့ဒီကုသိုလ်စေတနာကိုမှီပြီးတော့မှအခုယောဂီတို့ဘုန်းကြီးတို့မှာခန္ဓာမရောက်လာရလားဟုတ်ရတဲ့ခန္ဓာကပြပြန်ချောင်းပါရနေတဲ့ခန္ဓာကဒုက္ခတိခန္ဓာလားသုခတိခန္ဓာလားအဲ့ဒီခန္ဓာရတာအကုသိုလ်မိဖြစ်တာလားကုသိုလ်ကိုမိပြီးဖြစ်တာလားဟောဒါဖြင့်ကုသိုလ်ကိုမိပြီးတော့လည်းပဲဒီမှာလူခန္ဓာနတ်ခန္ဓာသုခတိခန္ဓာတွေနေရဦးလားရလားအေးရတယ်ကုသိုလ်မိပြီးတော့လည်းပဲဟာဒီမှာခန္ဓာရတယ်လို့ခန္ဓာကိုမိပြီးတော့လည်းပဲကုသိုလ်တွေပြန်မလုံးလားလုံးသလားဟ
ဟဲ့ဒါကြောင့်မလို့မိယာဝိတုတိပါလဲမိတော့နေတယနေတယပစ္စည်းဘာပစ္စည်းတော့အဲ့တော့ကုသိုလ်တွေဖြစ်တယ်လို့ပဲတဲ့ဒီခန္ဓာကိုမိပြီးတော့မှဩဒီခန္ဓာမျိုးနောက်ထပ်ရရင်ကောင်းပါပဲအင်းဒီခန္ဓာနည်းနည်းဆင်းရဲတယ်ဒီတဲ့ကောင်းတဲ့ခန္ဓာရရင်ကောင်းပါပဲဆိုပြီးတကလာဒီခန္ဓာကိုအကြောင်းပြုပြီးတော့ပဲကံနေမလုံးကြောက်လားလုံးကြောက်လားဒါကြောင့်ကံကြောင့်နာယုတ်နာယုတ်ကြောင့်ကံဒါဖြင့်ဒီနာယုတ်ဒီကုသိုလ်အကုသိုလ်ဉာဏ်တက်တွေပြန်ပွားဖို့အတွက်သူဟာဘာတော့မင်းရင်မိယာသူဟာဘာတော့ဒါဖြင့်မိယာအနေနဲ့သူကကျေစုပြုတယ်မိယာအနေနဲ့ဘာလုပ်တာလဲမိယာအနေနဲ့ကျေစုပြုတယ်အဲ့လိုမိယာအနေနဲ့ကျေစုပြုတတ်တော့ကြောင့်သူ့ကိုဗာပစ္စည်းတဲ့လေနေတရားပစ္စည်းဒီလောက်ဆိုနေတရားကိုထက်ကတက်ကပြောနေတာပေါ့ကြီးနာယီဝက်နင်းနင်းမိနစ်20ရှိသွားပြီနေတရားတစ်လုံးနဲ့ခန္ဓာတစ်မျိုးတည်းကိုပဲဟောပေးနေတာအာလုံးသဘောပေါက်ရဲ့လားဒါဖြင့်ကုသိုလ်ဖြစ်တာလဲဘုသူ့ကိုမိဖြစ်တာလဲဟုတ်ပြီအာကုသိုလ်ဖြစ်ပြီဆိုလို့ရှိရင်လဲဘုသူ့ကိုမိဖြစ်တာလဲဒါနဲ့အာကုသိုလ်ဓမ္မရောပြတဲ့ရေလောဘလည်းမပါဘူးလားပါလားပါပါဗျာအဲဒါနဲ့အာကုသိုလ်110ပါးပေါ့ဗျာကဲအာကုသိုလ်အဲ့ဒီ110ပါးဓမ္မရောပြတဲ့လောဘဒေါသမောဟတဏှာမာနဒိဋ္ဌိတွေမပါဘူးလားပါလားပါပါဗျာကဲရှိတာကခန္ဓာဘယ်နှပါးတော့ပါပါဗျာဘာသစ္စာလဲပါပါဗျာဘုံနာသိမွဲကွဲပေးတယ်မရှိလားရှိသလားပါပါဗျာနေတိုင်းနေတိုင်းဘာလောက်ခံရလဲအဲ့တော့နှိစ္စခံနေရလို့ချမ်းသာသလားဆင်းရဲသလားသိရတာကဒုက္ခမှန်တာကအဲ့တော့သိရတာကဒုက္ခမှန်တာကသစ္စာဘာသစ္စာလဲဒုက္ခသစ္စာမြမလူပြန်လိုက်တော့သိရတော့အမှန်အဲ့ဒါကိုအမှန်တိုင်းမသိတဲ့အခါကျတော့ဟိုကိုယ်ခန္ဓာတော့ကိုခင်ရမှာပေါ့ဆိုပြီးတော့ဒီခန္ဓာကြီးကိုပြန်ပြီးမခင်လားခင်လားခင်ပါဘူးဗျာခင်တာကဘယ်လိုတော့တဏှာကုသလားအကုသလားမိုးဘောကကြတာလားဘယ်သူကိုမိဖြစ်တာလဲအဲ့ဒါနဲ့ဒီခန္ဓာဒီအကုသိုလ်ဖြစ်ရာဤမိယာဖြစ်သောကြောင့်ဘာပစ္စည်းလဲ။ဟောဘယ်တော့မှမမေးနဲ့ဒီတစ်လုံးနဲ့ဟောမှနော်။ယောဂတို့ကလည်းနေတရားပစ္စည်းနဲ့နောက်ပိုင်းတာရကဇလန်လေးနဲ့ထိုးပြီးတော့မှဒါနားလဲအောင်မဟောသွားလိမ့်မယ်လို့မှတ်ပါ။အဲ့ဒီခန္ဓာထဲမှာဝေဒနာတွေမရှိလားရှိသလား။အဲ့ဝေဒနာတွေကလည်းနေ့တိုင်းနာပြလိုက်ထုံပြလိုက်ကျင်ပြလိုက်ကြိုက်ပြလိုက်ခဲပြလိုက်အောင့်ပြလိုက်ဟဲ့ဝေဒနာတွေအမျိုးမျိုးပေါက်ပြန်ပြက်စီးလာတဲ့အခါကျတော့ဘယ်ဝေဒနာလေးပေါ်လာပေါ်လာတည်မြဲမှလားဖြစ်ပြီးပြက်မှလားဖြစ်ပြီးပြက်မှပဲအဲ့ဒီဖြစ်ပြီးပြက်မဲ့ခန္ဓာသဘောတရားကြီးကိုအမှန်တိုင်းမသိတဲ့အတွက်ကြောင့်မလို့ဩနားနာလုံအားရှိတယ်ကျင်းကျင်လုံအားရှိတယ်ကြိုက်ကြိုက်လုံအားရှိတယ်မခံနိုင်ဘူးမခံတာဘူးစသည်အားဖြင့်ဟိုအော်ဒီအော်နဲ့ခေါင်းလေးကြိုက်ရင်လည်းအမေไก่เลี้ยงนายอมิจ้อเลี้ยงตักนายอมิหึอมิตักไล่พยาตักไล่เนี่ยอ๋อนี้นี่ล่ะฮะยกดิเลยดิเวทนาอบมาตีขันไหนรู้ล่ะตีไม่ขันไหนรู้ล่ะตีไม่ขันครับเวทนานาไร้ตนไหนจินนั้นไก่ไก่ปอลาได้เตียอบมาจินนัดรู้ล่ะไม่จินนัดรู้ล่ะฮะไม่จินนัดตาดิบรรดาเลยดอดาไม่จินนัดตาบรรดาเลยအဲ့ဒီဒေါသမောဟကကြတာလားခန္ဓာကိုမိဖြစ်တာလားဟမ်ဒါဖြင့်ဒီတည်းမှာဝေဒနာခန္ဓာဆိုတဲ့ဝေဒနာတွေမရှိလားရှိသလားဒါဖြင့်ယောဂီတို့နေ့တိုင်းနေ့တိုင်းနားတယ်ထုံတယ်ကျင်တယ်ကြိုက်တယ်ခဲတယ်ကိုခံစားနေရတာချမ်းသာသလားဆင်းရဲသလားဆင်းရဲပါဘူးဒါဖြင့်ဆင်းရဲတာကဒုက္ခဆင်းရဲတာကဒုက္ခခံစားရတာကဝေဒနာဆင်းရဲတာကဒုက္ခခံစားတာကဝေဒနာပေါင်းလိုက်စမ်းဟုတ်ပြီဗမာပေါ်တာပါလေမပေါ်တဲ့ပုံကိုဒီတဲ့ဘယ်နှယောက်ရှိတော့ဒါဖြင့်သူပေါ်လာတိုင်းပေါ်လာတိုင်းယောဂီတို့ဘုန်းကြီးတို့ကဝေဒနာရဲ့ဖြစ်ပျက်ကိုမမြင်တဲ့အတွက်ကြောင့်မလို့ဝိနည်းမှာမကျေနပ်တဲ့ဘသူပေါ်လာတာလဲဘသူပေါ်လာတာလဲဒေါသပေါ်လာတယ်ဒေါသပေါ်လာပြီနော်ဒါဖြင့်ဒီဒေါသဟာဘသူကိုမိဖြစ်တာလဲနမလေးတက်ပြောစမ်းဝေဒနာခန္ဓာဝေဒနာခန္ဓာပေါ့ဘာခန္ဓာလဲအဲဝေဒနာခန္ဓာကိုမြင်ပြီးတော့ဒေါသမဖြစ်ရဘူးလားဟောရှိစမ်းဒါဖြင့်ဒေါသဆိုတာကုသလားအကုသလားနို့တရား20တပည့်တဲ့နဲ့ခန္ဓာကိုယ်ကအခုတရားနာနေနေလည်းပဲတည်တတ်နေတာလားဖောက်ပြန်နေတာလားဖောက်ပြန်ပါဗျာ ጓ ရင်နဲ့လဲ ကာရင်နဲ့လဲ အိမ်မှာနေရင်နဲ့လဲ ဖောက်ပြန်နေတယ်ဒါ
ဒါပေမဲ့လည်းယောဂီတို့ဘုန်းကြီးတို့ကဖောက်ပြန်တယ်လို့အမှန်တိုင်းမမြင်ဘူးမသိဘူးစေမမြင်တာမသိတာဘယ်လိုပါလဲအဲ့ဒီအဝိဇ္ဇာကိုတရားကိုကောက်တော့ဟာဟောအဝိဇ္ဇာတရားကိုကောက်တော့ကုသိုလ်လားအကုသိုလ်လားဘယ်သူကမြင်ဖြစ်တာလဲကုသိုလ်လားအကုသိုလ်လားဘယ်သူမြင်ဖြစ်တာလဲ ခန္ဓာမိဖြစ်တယ်အဲအဲ့ဒီတဏ္ဏာကနေတဏ္ဏာရရနေတာမဟုတ်ဘူးဟဲ့တဏ္ဏာကနေသွားပြီးဟိုဘက်မှာဥပါဒံပြီးတော့ကံတဏ္ဏာဥပါဒံကံနေမလောက်လားလာလားလာပါဘူးအဲ့ဒီလိုရောက်ကြလို့တဏ္ဏာဟာတဏ္ဏာတွေမကပဲနဲ့အဖို့အပေါင်းအသင်းဆိုတဲ့ဥပါဒံကံနေနဲ့ပါသွားတာဒီအဲ့ဒါရောက်ကြလို့တစ္ဆယုတ်ပံလို့မှတ်သားမှာဗါတယ်လေတစ္ဆယုတ်ပံဟော ပစ္စည်းနဲ့ပစ္စယုတ်ပံအကျိုးဆက်ပေါ်လာတာတဘောကြရဲ့လားဒါဖြင့်ယောဂရရေဥပါဒံကလည်းပဲအိုးမခင်ရမနေနိုင်မဆွဲလိုက်ရမနေနိုင်ဖြစ်နေတာဘယ်သူပါလဲဥပါဒံနေတိုင်းနေတိုင်းခင်လုံးမင်လုံးကျင်းနာလုံးနေနဲ့ပြုစုစောင့်ရှောက်နေရတာတခြားလားကံလားဟောဒါဖြင့်ဥပါဒံတို့ကံတို့ပေါ်လာတော့ဒီခင်တဲ့တဏ္ဏဆိုတဲ့လောဘစိတ်လေးကသူ့ကြည့်နေတာလားအဖို့အပေါင်းနဲ့ပဲလား ဘုန်းကြီးတလောကဟောမှုပါတယ်ယောဂီတို့ရေစေတသိက်ဆိုတဲ့လောဘဟာသူကြည့်နေတာလားစိတ်နဲ့တော်တာလားဟမ်အဲ့ဒါလောဘတလုံးနဲ့ဟုတ်ရလားဟုတ်ပါဘူးဗျာဒါရမှဥပါဒံလည်းမပေါ်ဘူးလားမပေါ်ပါဘူးဗျာနောက်ကြမှစေတနာဆိုတဲ့ကံနေမြောက်တဲ့အစ်င့်မရဘူးလားရောက်သလားမရပါဘူးဗျာဒါဖြင့်လောဘလေးဖြစ်ရင်လည်းသီးတန့်လားအဖို့နဲ့လားမရပါဘူးဗျာဒေါသလေးဖြစ်ရင်လည်းမရပါဘူးဗျာဟုတ်ဒါဖြင့်အဖ
ဒီကနေ့ကျွန်တော်တို့ဘာပြောတယ်လဲစိတ်ဓာတ်စတတိကဓမ္မစိတ်ဓာတ်သမုဋ္ဌာနနဲ့ရူပနံဥပါနေစိတ်ဓာတ်သမုဋ္ဌာနနဲ့ရူပနံနေတရားပစ္စယေနာပစ္စယောတဲ့ဟောစိတ်ပြီးရောကနေဆိုစတတိတရားတွေနောက်ကစတတ်စတတ်မတွေ့ဘူးလားတွေ့လားဟောသူနဲ့စတတ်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 ဖြစ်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 ပြီးတော့မှဟောကံတွေမြောက်တဲ့အစဉ်တိအာတကာလေးမြာလောဘကနေပြီးတော့မှအမလေး ခင်လုံးမလုံးကျနာလုံးညာလုံးလုံးနဲ့အတွက်သူ့ခင်ရကနေအကြောင်းပြုပြောတာတွေမရှိရဘူးလားဟောချက်ရောပြလို့အရတမ်းမှာပြောနေတယ်အရတမ်းမှာပြောနေတယ်စကားရှိပါတယ်အော်အချစ်ကြီးတော့ပြောပါပြောပါတတ်ပါတကားတော့ပြောပါတယ်လေမပါဘူးရှိရပါအလကားနေတော့အမျက်မကြီးတော့ပါဘူးပါတယ်လေ အချစ်ကြီးတော့အမျက်ကြီးတယ်အချစ်ကြီးတာကတဏအမျက်ကြီးတာကဒေါသဟောလောဘကနေဘာဖြစ်သေးလဲဒေါသဖြစ်တယ်ချစ်လို့ဒေါသဖြစ်ရတာဘေးရတေဇာယတေတောကောဘေးရတေဇာယတေတောကောဘေးရတောအဇာယတေတောကောဘေးရတောချစ်ခင်နဲ့တဲ့ချင်းကြောင့်တောကောတောကသည်ဇာယတေဖြစ်ရ၏ချစ်လို့ရင်လည်းပဲတောကဆိုတာမလာဘူးလားသာသမိတိဟုသောခန္ဓာဘယ်နှပါးတော့ အဲ့ဒါသာသမိကိုချစ်လွန်းတဲ့အခါကျချစ်တာကတခြားလားတဏှာလားချစ်လွန်းတော့ဒီသာသမိလေးတွေအချိန်တန်ပြတ်မရောက်ဘူးဆိုရင်အမေအပေကျင်းရရလားမကျင်းရတာတခြားလားဒေါသလားဟောဒေါသဘောဘောကကြတာလားသာသမိခန္ဓာမိချစ်တာလားမရှိပါဘူးဖြစ်ရပါလားဖြစ်ရပါလားဖြစ်ရပါလားဖြစ်တာကတဏှာအဲ့ဒီနဲ့အစင်းနဲ့တိုက်လိုက်တော့မျက်လုံးပေါ်ဘာစိတ်ပေါ်လဲ ကလေးစက္ကယရဏံစက္ကုဝိညာဏဓာတုယဟောမြင်စိတ်ကလေးနော်စက္ကယရဏံစက္ကုဝိညာဏဓာတုစက္ကယရဏံစက္ကုဝိညာဏဓာတုယအညာမညာနေတရားပစ္စေနာပစ္စယောဟဲ့ဒီမြင်စိတ်ကလေးကိုမှီပြီးတော့တဲ့မြင်ရင်ဘာစိတ်လဲစိတ်ပါပါရှားရင်နာရင်မွေးရင်စားရင်ရားရင်အောင့်ရင်လှုပ်ရင် အဲ့တော့ပူရာအေးတာလောက်တာညင်တာတောက်တာတင်းတာညင်တာချတာနန်တာစားတာဒါစိတ်ကလေးပဲပေါ်လာပေါ်လာကွယ်ကွယ်ဝဲဝဲပေါ်လာလာသင်္နေရှားရှားပေါ်လာလာအဲ့တော့သင်္နေရှားရှားပေါ်လာတာလေးကိုဒါမြင်စိတ်ကလေးပါလားလို့ပြောပြီးတော့အခုလို့သင်္နန်းတက်မထားဘူးတရားနာမထားဘူးတရားနာထားသည့်တိုင်အောင်တော်မှသွားရင်လာရင်နေရင်ထိုင်ရင်စားရင်ပောက်ရင်နဲ့မရှုမိဘူးမမတ်မိဘူးအတိညာကလေးပါမသွားဘူးဆိုလို့ရှိရင်
Adi, Saka, Yeranasa, Nyalomoma, Nyasigli, Pola, Hadi, Nyalomo, Nibiroma, Nam Yama de Nam Yalomego, Nyenda Nam Yalomego, Yenagra, Hadi, Nyalomo, Balo, like that. Malogi, Nyalomo, Balo, did Ale. Nyaloso, at Chala, Yukayala. A thing out by the Ale. Diyotiago, Nibidoma, Winama, Baduciarale, Fedi Piare, Hobby, Baduciarale, Fedi Rakudola, Akudola, Akudobia, Fedi Rabale, Akudobia. Did I make Chare to him, Pase Borale? A Chazega boy in Bamabo, Na Badeale, Chazeg Liga, Naga. จาติกลีกาอาจารย์ชุบดอบาเนบาแลเอ้อเรางาโกไดงานั้นเนี่ยสัสๆจ้าแกบาเดลุโซดอไกดีนาอิยุบพอมางาลุตวาซ้วยไล่ดออายุมันละอายุมาล่ะอายุมาดาบดุบาเลยเสดิกาบดุบุมีชิดาแลก็เลยนาโซดาบาตะยาแลพระเจ้ามะลุตอตาเยระนันตอตาวิญญาณาธาตุยา ตอดายรณันตอดาวิญญาณาธาตุยะตันตมยุตกานิสสะธรรมานันนิตยาปิสิเยนะปิสโยอ้อหริณาอจีโกหมี่ภิโรมาบดุชิยาระแลเดฎิภิยาระบาภิยาระแลโอ้ภิยาระครับเนี่ยเดฎิสอดาโมโหกะจะดาลาคันดาปอญัมมะยောက်ลุล่ะครับเนี่ยอากุโตริชิยาระสอดาแลบดุหมี่ชิดาแลครับเนี่ยยกกุโตริญัมมะถุยไลเนระเนาะ กุตุฤทธิ์ผิดแท้สรแล้วบดุไม่ผิดตาแล้วอกุบ่งนี้ပြောနေတာดิญาณเนี่ยရှင်းหัวရှင်းแหละเอ้ยฮ้อล่ะดายกุฤทธิ์นายี3มัดสิบาดินายี3มัดสิบาดิยกุฤทธิ์ကြည့်တော့มั้ยนายี่อ่ะ15မိနစ်จันတော့ตนายี่ပြို့ဟင်ဒီထဲမှာခန္ဓာကိုမိမိကုตุဖြစ်ပေါ့ခန္ဓာကိုမိမိအကုตุဖြစ်ပေါ့ဘောကြရဲ့လား ပြီးတော့ဒီခန္ဓာအမြဲတည်းတရားလားမမြဲတည်းတရားလားမမြဲတာအနေစာလားအနေစာလားအနေစာကိုအနေစာလို့မှတ်ပြီးတော့မှဒုအမျိုးပါမှတ်လွတ်တော့ဟမ်တူတလားတန်တလားစသည်အပြင်ဘယ်လောက်ချောတဲ့ရုပ်ဥပရိယအစင်မဲ့ပြည့်ပြည့်အချိန်တိုင်းရောက်ပြလို့ရေးစံပြလို့နားထိုင်ခပ်ပိုက်လို့သွားကြည့်ပယင်းနေရီတွတ်နဲ့အစင်ဒီမရောက်လားရောက်မလားဒါပြန်ဘယ်လောက်ပဲချောတဲ့ရုပ်ဥပရိယပဲပြည့်ပြည့်အချိန်တိုင်းရန်ဘာဖြစ်
ပြီးတော့ဒီပစ္စည်းတွေအပုံအပင်နဲ့အိမ်မှာစုဆောင်ထားနိုင်တယ်ပဲပြောပြောဒီပစ္စည်းတွေကလည်းရံသူမျိုးငါးပါးတွေဝိုင်းနေလို့အချိန်တန်မပြရမှာတော့ဟုတ်ရလားအေးမင်းခရောက်ကြကန္နာတစ်ပင်နဲ့မင်းခရောက်ကြကန္နာတစ်ပင်ယာရုဂုံဆိုတာလဲဘယ်တော့မြင်မလဲ မမြဲတာကိုအကြောင်းပြုတော့မှငါတို့ယာရုကြီးတာဘယ်သူရှိသေးလဲဟဲ့တလို့ငါတို့လိုချမ်းသာတာဘယ်သူရှိသေးလဲဟုတ်ရလားငါတို့လိုချောတာငါတို့လိုလောက်တာငါတို့လိုဂုံကြီးတာငါတို့လိုဆွေမျိုးတောက်တာဘာဆွေမျိုးတောက်တော့ဒီဆွေမျိုးကလည်းမြဲတယ်တရားလားမမြဲတယ်တရားလားမမြဲပါဘူးအဲ့တော့မမြဲတာကိုအကြောင်းပြုပြီးတဲ့အခါကျတော့အဲ့ဒီမမြဲတာကိုမြဲတယ်လို့သွားယူလိုက်တော့အနေစာကိုနေစာလို့ပြစ်တာအနေစာကို အနေစာဆိုတဲ့ဖြစ်ပျက်တရားတွေကဗမာရှိတာလဲအဲ့တော့အနေစာဆိုကိုရောဂီတို့ရဲ့နေစာလို့နှလုံးသွင်းမှန်းသွားတာနဲ့ဒီခန္ဓာကိုမိပြီးတော့မှတခြားဖြစ်တာလားမာနဖြစ်တာလားမာနဖြစ်တာလားဟောမာနဘောကြရဲ့လားဆက်ပြန်တဏှာဖြစ်ရတယ်ဆိုလဲဘယ်သူ့ကိုမြင်ဖြစ်တာလဲမာနဖြစ်တာလဲဒိဋ္ဌိဖြစ်ရတာလဲ ဒါဖြင့်ရှင်းရှင်းပြောရင်မနေ့တုန်းကပြောသလိုပဲပေါ့ရုပ်ကတော့တဏ္ဏမာနဒိဋ္ဌိဆိုတဲ့ပပ္ပိသတရားသုံးမျိုးဟာကုသလအကုသလကဲဘယ်သူကြောင့်ဖြစ်ရဘယ်သူကိုမိဖြစ်တာလဲအကာကြောင့်မလို့ဒိဋ္ဌိဖြစ်ခြင်းအကြောင်းတရားရှစ်ပါးကြတော့မြတ်စွာဘုရားကဟောတယ်လေခန္ဓာအဝိဇ္ဇာဖတ်သောသတ္တညာတေကောအာယောနိတောဓမ္မိတောပရတောကောတောဒိဋ္ဌိဌာနမိအထရာ ဒိဋ္ဌိဖြစ်တဲ့အကြောင်းတရားရှစ်ပါးဘယ်နှပါးတော့အဲ့ဒါမှခန္ဓာအဝိဇ္ဇာဖတ်သောသတ္တညာတေကောအာယောနိတောဓမ္မိတောပရတောကောတောဒိဋ္ဌိဌာနမိအထရာဒီရှစ်မျိုးလုံးပြောရင်ရုပ်တို့ဉာဏ်တွေထွေပြသွားမှာဆိုတော့မပြောတော့ဘူးနော်
ตะမျိုးတည်းပဲပြောတော့အဲ့ဒီတမျိုးတည်းမှာဘာပါတယ်လဲဆိုပထမဥဆုံးပါဠိပုတ်ဖွင့်လိုက်တာကခန္ဓာဒါလည်းခန္ဓာဒါကြောင့်မလို့ခန္ဓာအဝိဇ္ဇာဖတ်တော်သာခန္ဓာကြောင့်လည်းခန္ဓာမိပြီးတော့မှလည်းဘာဖြစ်ရလဲဒိဋ္ဌိဖြစ်ရတယ်ခန္ဓာမရှိရင်လည်းဒိဋ္ဌိဖြစ်ရကြောင်းဒါဖြင့်ခန္ဓာရှိတိုင်းဒိဋ္ဌိဖြစ်တလားလို့လည်းမမေ့သင့်ဘူးလား ခန္ဓာရှိတိုင်းမှာဒိဋ္ဌိဖြစ်မယ်ဆိုဒုဗျာလည်းဒိဋ္ဌိတန်လည်းနဲ့ပရိနိဗ္ဗာန်ဆန်းနဲ့ဖြစ်သွားမှာပေါ့ဖရာမှာလည်းဘာရှိတော့ဒါပေမဲ့ဖရာဒိဋ္ဌိဖြစ်ရလားခန္ဓာကိုဘာရောက်နေလို့တော့ဒါကြောင့်အာယောနိတ္တမနတိကရောတောခန္ဓာပေါ်နှလုံးသွင်းမှလို့ဘာဖြစ်ရတာလဲဖြစ်ပါဘုရားခန္ဓာကိုမိပြီးတော့ဘာဖြစ်ရတာလဲ ใครจะเป็นดีขันธ์ญาปูราเอราลุตตะญีนาพ่อปัญญาเจษิดานาราจินาป่อละเยกั่วๆวะละทินินชาๆล่ะทินินชาลุบาเตยาเฮ้อตินนั้นฉิดีดาสรฮ้อลุตึกก้าวเนาะทินินชาลุบาเตยาเอริตักกายะก็ตะชาลาขันธ์ล่ะเอ้าง่ายาเดง่าอ้าวเนลุอยู่ไล่ตาอายุมันละอายุมาล่ะอายุมาดาบรรดาบาเลยตักกายะเนดิริเนป่า ไตกายะเนี่ยดิฎิเนี่ยป่าวไตกายะดิฎิบดุโกมีผิดตาแลไตดิขันธ์น่ะเเละเบรมาลีปอลาปอลาเหมยเเละเตียละมะเหมยเเละเตียละเหมยเเละเตียละอเหมยเเละโลอยู่ละยังอายุมันละอายุมาละอายุมาละบดุบาเลยเหมยเเละไข่เเละเหมยเเละโลอยู่ดาบาดิฎิอ๋อบาดิฎิตะตระดิฎิบดุโกมีผิดตาแลอ่าดาเนี่ยดิฎิผิดอย่าอีหมี่ยาดิบดุโด မိယာဖြစ်သောကြောင့်ဘာပစ္စည်းတဲ့လဲနေတရားပစ္စည်းညာနဲ့ရှင်းညာရဲ့လားအမလီပါဠိရှိတဲ့အတိုင်းမှာလျှောက်ပြောနေနားမလဲဘူးအခုဘုန်းကြီးပြောသွားတာလေသုံးခွင့်ဆိုင်ပဲပြောသွားတယ်ဟုတ်ရဲ့လားအေးခန္ဓာကြောင့်အာဟုတုဖြစ်တယ်အဲ့ဒီအာဟုတုဒီခန္ဓာကိုမိဖြစ်တဲ့အတွက်ကြောင့်ဘာပစ္စည်းတဲ့လဲနေတရားပစ္စည်းဆိုတဲ့ပါဠိတစ်လုံးရဲ့ခန္ဓာရဲ့ဒိဋ္ဌိရဲ့ဒီသုံးမျိုးပဲ
Kandago, Mibido Ma, Kudule Mapiaula, Akudule, Padu Mitidale, Kaja Babi Sidele, Kaya Pisi of Bama Shidale, do a Sauda Shida Amwe. Do a Sauda Shida Amwe. Maybe you have to see that I got yoga to you, Bama Shidale. Kanda, Bakanda, Bakanda, Lamaye, Patan Kanda, Bikana Bakanado. I mean, Patanda Yahora, Paya, Baji Horale. But a bit of my Yahora, Baji Hor. This are the Yahorogo. But it's at the mobile, the Yahorogo. We better not look with the Yahorogo. Kanda King Horace, the Yahoo Shidila. Tajamalu Payashi, Kuromia, Hoja Gadanyado, the Mekanabang sit down, lay down me, but do a Jang Horale. Kanda Jang Hora. Kajang Kanda Badi Bada Mewadi Nibana. Kanda Ajang Kong Kong Madivan and Niban Yada Luta Yao Mama Shiva. Payada, Payadi, but do Jang Kong Kong Tiluro. Payadong, Kana Jang Kong Kong Tima, Payadi did it. Yogi do for you to let Toraban, Fiji, and Padu Jang Kong Kong Tiam. Then Kanda Jang Kong Kong Mati, Tulu, Mibidola, Akudrim, Chula, Chitala. Kanda Jang Kong Kong Tiba, Pugu Jarala, Tulu, Mibidoma, Yani, Mayala Yala. Oh, Soto got yoga really. Chip Yasra, Bama Shidale. Oh, Kanaga, Chip Yet, Shure Nyanga. He met more of a jarala, but you go me yarale. Yanashila. I mean, to be genera, the genera, a changing la. A changing jetta, so I got a changing asato mushido. Oh, not a changing asato mushi, a changing jetta, so there's a guy. Biose, I mean, Joe Omela. Oh, I mean, a changing jayada, a changing asato nilo. A changing jayada. Asadu is a chala chitala. Oh, that is Asadu alin like a jet day, so that you, Udela. Oh, but it is a narrow.
อสาทุฏฐะเป็ดตาเลิกไม่ติรู้ဆိုလို့ရှိရင်ဒီအနာကြီးကဘယ်တော့မှပြောက်မှာမဟုတ်တော့ပါဘူးဘာဒိဋ္ဌိတော့သတ္တရာဒိဋ္ဌိကဲဒုက္ခဝေဒနာကနေဒုက္ခဝေဒနာအစာทุฏฐะလေးမတိလိုက်တော့ခုမှအေးရောဆိုတာဘာဒိဋ္ဌိတော့ဒါဖြင့်အစာทุฏฐะမတိရင်ဘာဒိဋ္ဌိပါမလဲ ဩစေတာဒိဋ္ဌိဖြစ်ရတာဖြစ်တယ်လို့ဖြစ်တာလားခန္ဓာမိဖြစ်တာပဲလားမိဖြစ်ပါဘူးဟာဒါကြောင့်မလို့ရောက်တယ်ဒီခန္ဓာကိုမိပြီးတော့တက္ကာယဒိဋ္ဌိလဲတက္ကာယဒိဋ္ဌိလဲဩစေတာဒိဋ္ဌိလဲဒီခန္ဓာမိပြီးဒိဋ္ဌိဘယ်နှမျိုးဖြစ်တာပါလဲခန္ဓာပေါ်ဘာမရောက်လို့လဲဟောဒါဖြင့်ဒိဋ္ဌိဖြစ်ခြင်းရဲ့မိယာတိဘယ်သူပါလဲမိယာဖြစ်တော့ကြောင့်ဘာဖြစ်စီလဲ ထက်ကထက်ကပြန်ပြန်ကြော့မိတာတရားရှိမတွန်းနိုင်လို့လားနားလဲသိခြင်းလို့လားနားလဲသိခြင်းလို့ပါဗျာညာနဲ့ရှင်းနေနော်ပါဗျာဒါဖြင့်ယောဂီတို့ဒီခန္ဓာကိုအမှန်တိုင်မသိဒီခန္ဓာမှီပြီးရတောကပရိဒီဝါဒုက္ခဆိုတာတွေကလည်းမလာဘူးလားလာမလားလာပါဗျာတိုင်းလာပုံလေးကိုယောဂီတို့ရေးတာရကလေးကြားကြဆိုနော်ရှင်းကယောဂီတို့ရေးဒီခန္ဓာမှီပြီးတော့လဲကုသိုလ်ဖြစ်တယ်ဒီခန္ဓာမှီပြီးတော့လဲအကုသိုလ်ဖြစ်တယ
ဒီကန္တာမိပြီးတော့လဲသောတာပန်တရားဒီကန္တာမိပြီးတော့လဲသကရကံခြေရဒီကန္တာမိပြီးတော့ပဲအနာကံဒီကန္တာမိပြီးတော့ပဲယဟန္တာဒီကန္တာမိပြီးတော့ပဲမြတ်စွာဘုရားကခန္ဓာကင်းတဲ့လုပ်ငန်းရဲ့လို့ပြောသမ်းသာဖြင့်ယောဂီတို့ကြီးကုသိုလ်ပဲလုံမိအကုသိုလ်ပဲလုံမိလုံမိ วิปัตตนาญาณเนี่ยปွားมิปွားไปบดุก็ไม่มีเชื่อได้แล้วอะแล้วขันธ์ดิไม่อยากอเนเนี่ยอกุตุโกก็เลยเจตุไม่ปิดหูล่ะไม่ปิดครับกุตุโกก็เลยไม่ปิดครับถ้าอย่างกูแล้วไม่อยากอเนเนี่ยเจตุไม่ปิดหูล่ะไอ้หลุไม่อยากอเนเนี่ยเจตุปิดได้ต่อจากบาปิสิได้แหละไม่ปิดครับยันเนี่ยชิมล่ะไกลดาเพลุเช่นตูก็หนีไปแล้วมาอกุตุเจตุปิดไล่โลนิณาบงนี้ดิเนี่ยตะกว่าเปาะจาสุสุดอก တို့ဘုရားရှင်ကိုတော်မြတ်ကြီးတရားကိုဥပရိပါဏတာပါဠိတော်စံတော်ပါတာတုတ်ဆိုတော့မှဒေသိကြကြဟောခဲ့ဘုရားရဲ့တတိသာတာဝကကြီးပြတော်မူတဲ့အရှင်သာရိပုတ္တရာအဲ့ဒီအရှင်သာရိပုတ္တရာကဒေသကုတ်တောင်ကြီးမှာဒေသကုတ်တောင်ကလတ်ဂူရဲမှာသရဲတုံးစံပြောပြီးတော့မှမှွေလျော်တော်မူနေတဲ့အချိန်နေတိုင်းနေတိုင်းနေတန့်တင်တဲ့အနေနဲ့အရှင်ဆုံးသားရဲ့ အရှင်မအရှင်သာရိပုတ္တရာရဲ့အရှင်သာရိပုတ္တရာကအကိုအရှင်ဆုံးသားကညီသူတို့ညီကိုနှစ်ပါးဟာအဲ့ဒီဂေသကုတ်တောင်ရဲ့ဂူကလတ်ထဲမှာဂူထဲမှာပေါ့လေနေတိုင်းနေတန်သိနေပြီးတော့မှအဲ့ဒီမှာဒီတော့တမပါသွားသွားပြီးတော့ဝင်စားကြအေးအေးစစ်စစ်နေကြတယ်ပေါ့နော်အဲ့ဒီမှာသွားရင်းလာရင်ကတရေကြတော့ဉာဏ်နေတော့ เจ้าหนอกูเปลี่ยนกันนี่มาวิลุงเจ้าหนอกูเปลี่ยนกันนี่มาอศีลดาริพุทธรากะญีรอส่งดากูเปล่าเด้ส่งดาเองตุกุสกุตองจีมากวยชินสันนาโซดามะมาบูลุจาเด้กวยไอ้ดอกกวยโตดิชินสันดามะมาดาโตลุมมาตั้วเมียอ๋อลุมมาเมียเด้โซดาเลยเบดาตุรอก้องนี่ลุเตลุบกวยเกลาตุตั้วเมียอ๋อ โซบิตกาละดานีโกนบ้าตั้วจะโหยောက်แต่กาจะရှင်สันนะก็ไอ้อย่างนั้นมาเป็ดเล็ดผิดเป็ดเล็ดที่เราตั้วโหอาชินเนี่ยนบ้าဝင်ลาတော့แล้วเนี่ยแล้วเนี่ยเมียลิไก่ก็เลยไปมั้ยลูกอ่านี่ๆๆๆนี่ไงดูมามาเว้ยกั่วงาเราติดต่อดูโหลญาติดูนี่บ่มั้ยกั่วดาเนี่ยโหนี่ยอกาเวทนาอาชินนี่บะเน่นี่ดิโดมินยอกาเวทนาอาชินนี่บะเน่นี่ดิลงลูก ไม่ไล่ได้อาการจ้ะเนาะมันละบาเปียแกๆๆๆเตียนะลงจริงจ้ะเตียไปอายุจริงจ้ะตวยตะบอกข้องยิกลาได้กระดงจองๆวนมากัดเลยกระเนี่ยมาพ่อเนี่ยแหละกูชินล่ะแกๆๆตุลุตุลุบาไปกุลุกุลุจ่ายเอาเนาะตัวเราอายเตยสรไปติมาเตียบ่ว่าล่ะงาตวายงา ง่าจ้องนี่ก็อกุ่นอกเสร็จขึ้นมาอกุจิบาล่ะจิตันจิตันมาล่ะกายปูกองติอยู่ตัวมีอ่ะ
ไม่อยากไม่ได้อยากพิสิกาเนี่ยเจตสุจุละจะตะย่าตองไปเปี่ยวตัวมามันดิเออแต่เนี่ยไม่ได้อยากพิสิกาอย่าอย่าได้มากรุงมีสุราชิล่ะสิได้เอ็งก็มีพี่รอแล้วเว้ยเอ้ไม่ฉิญยินลีกากวยนั่นแต่ละเอ็งดิไม่ฉิญยินลีกากวยยาอีมียาวุฒุพิสิผิดต่อจังตัวบาพิสิแหละไม่ได้อยากพิสิไม่ตระละเหมือนกันไม่ได้อยากอย่าเปล่าเนี่ยอยากอยากก็สนอระหลุดผ่าเลยเนาะ อะไรนี่เดียวกันสิไอ้เราหัวมาจำมาเยี่ยมก้ามูโยกาวิรณาทุกย่อยอะไรสุรากันเลยแต่ทุกคนมีชิดตาบาลเลยขนาดเรามีชิดตาแต่โยกาสุราแต่ทุกคนมีชิดตาเลยอ่าแต่เป็นที่ขนาดสิโยกาก็มีเป็นนิมานาชิมาลาถ้าจะมาลูกพ่อจิโร่นักุลามาตานันนักุลาปีตาโกพ่อจิโร่ฮอกเกเรเนียจาระกุดานายุยเป็นนาวาสินเนี่ยถ้าโยกิโร่ชิดตาสุรีเนาะ ไอ้เจ้ามาพยายามนักกุลาปีตาสุดแล้วพาไปนี่กูเจอเนี่ยยังชีไรปันละยอยก็สิยอยก็สิกาบดีอิมันกายยังปริหารโตมัวเดินอารอจักกิญญาตระบาลยังที่เมื่อกาดีขันอาศิยโยกาการอชิมาเลยโยกาสุดาประตูมีชิดาเลยถ้าเป็นที่โยกาดีขันดาดีโยกาชิชิเอมียา ท่านเนี่ยโยกาดีพิลาเอาดีขันดาสุดมียากันเจตุมจิวลาพิลาแล้วจากเจตุตุดาเดมียาเจตุจังดีขันดาบาดิสีเลยไม่ได้ยาดิสีอากูหัวมันยีนเอาหน้าตาตัวไปดอกมีเลยอากาศจะอะไรเลยมียอกาเวรนะเป็นเนี่ยอ้าน้ามาสบุชีจิตูนี่ทำแบบยาของอะไรกันเลยด่าเต็มบุญเนี่ยตุดาเดลูกวันไปกันเลยงานอะไรด่าบยา อาตัวมันเนี่ยทุนนี่ดูเว้ยเช่นบ้านเลยปุ๋ยได้ดูเนี่ยเอาข้าวมันดันดูเนี่ยมาบิดออกมากินนี่ดูเว้ยเนี่ยเออเสนาลีบอกเราค่ะยันดอยนี่จีไรอ๋อที่บอกกูเออที่ย้อนกลับเวรนาเนี่ยเว้ยสุดที่จะจำเองสักทีที่เรียกข้าจ้าเราที่เราพิจารณาอะไรที่ย้อนกลับเวรนาดีกันเลยไม่เสร็จลงในอากาศจ้าเราที่เราไปกู้ตะคุบบ่อเลยเนี่ยฮะ ถ้าเสกุลองค์เจ้าสามเอาที่เราโกโก้เลเวนทันเนี่ยตีวิโดตีร้องไหมเสกุลเลยพี่อาฮ่าทั้งนั้นใช่ไหมลูกเนี่ยทำไมลูกมาเนี่ยกว่าอ่าเป็นเนี่ยเจดีย์ปักกันตะกันตะกรุ่นเนี่ยก้าจ้าตีเด็กก้าจ้าอ่ายานีกอร์มาอย่าเดี๋ยวดีโกโก้ตีเจ้าจันเนี่ยสุดรามาอาชาดอบาดาอายุวาระสิเดียโกโก้เนี่ยก้าเกย์เต็มจุ๊บเช็คบุ๊กเช็คกูมาเอาไหมกว่ามาลูกมาเนี่ยไปเลยเมย์โอ สองเงินจีนไม่รู้ไม่ใช่หรอกล่ะกินแล้วนุบัตกะกินแล้วนะดูดูสองสามแม่พวกกูไม่ใช่หรอกล่ะไม่ใช่เดียวกว่างานเรื่องนี้ก็นับไปเลยแต่เลือดีละสองสามไม่ดูซูเม่อาหม่าบ่าวเบียเดี๋ยวเรามาบ่าวตุยอตุนเลเวงอตุนฐานเนี่ยตีบีดออกมาตีจีเนี่ยเสียดียาวเตะสิละแต่ช้าเจ้าหน้ายอกาการไม่เสร็จนี่หรอกล่ะอะไรไม่เสร็จนี่เลยยอกาสุดะวีรนาฬิกาประมาณสิ่งนี้ละเลย ท่านเลเวงูท่านเนี่ยที่จริงเนี่ยเสียงที่ยาวตัวเลยสุดาประตูก็มีชิดอะไรเอ้ยตาจาระมันไม่เนี่ยตัวก็มีชิดเลยนะน้อตัวก็มีพี่เรามาอะไรมาเว้นมาบารีชิดนาเดเลยสุดาก็จะที่ยอกาเวรนาโกตุมาตาจงนาตาจินละท่านเป็นขันนาก็อันนาก็ตุ้ดที่เช่นนั้นชิลุยายเองละแล้วขันนาอันนาก็ที่เช่นนั้นชิลุไม่ยาดาที่ยอกิโลยีอันนาตาโกสกัดเลย ตัดตาจีนออกมาตัดตาจีนออกมาบาลีลูกจะเล่าดีกว่าตัดตาจีนอารมณ์ไม่รอเข็นแล้วบาลูตัดตาจีนอะไรเข็นนากาดูดูจะน่าเข็นนากาดูดูตัดตาจีนเนี่ยขันนากาตุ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 วิดออกมาเยอะกว่าวุ้นนาฬิกาพับยันพับยันอะไรกันจะเราไม่ใช่น้าง่ามยาบำมาลูดงสุรากามานะง่ามยาบำมาลูเลยสุรากาอ๋อมานะเพราะยังไง อะไรมานาลีเวรนาบิดาก็จะงามยาบำมาลูดงงาเลเวนดานนั่นลีโกไปเรียกมาสุรามามานะมาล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 าอะไรงามขันไหนมูสุรากะโอ้ในเส้นนี้ละงาลาเวรนาลาเวรนาลีก็ละตีเนี่ยนี่ละชีดเจนนี่ละแต่แกเวรนาลีเจนทันละเราชีดเจนแต่ยากุตุเนี่ยละอะไรจะงามมาพิมาเชียลีเจงามมาพิมางามมาพิมาเชียลีจะชาลาเดดีละ ท่านที่ยกเลยที่ขันนาประมาณตั้งนามานาเดียดีเนี่ยมีบุลามีเนบิลามีเนบิยามีเนเรื่องการจะมียาชีนดูดการมาเลยเว้นแต่มาตั้งนามานาเดียดีอาบกุดุลีลาอาบกุดุลีลาประตูก็มีเจดาเลย
ไอ้นี่มาอาศีดาริปุตตระกาอ่าตะรุတော့မလုတ်ပါနဲ့ဟိုစွမ်းငန်ကျိမဲ့လူမရှိလို့လားမဟုတ်ရှိတယ်ရှိတယ်စွန်းစွန်းတော့လည်းမဟုတ်ဘူးဟာဂိလန်လူပါတကဂိလန်နာပြုစုမဲ့လူမရှိလို့လားမဟုတ်ပါဘူးဒီတော့လည်းမဟုတ်ပါဘူးတပည့်တော်လည်းဒါနဲ့လိပြီးတော့မှ ตีดิเมเลยเวอาศีเมียรู้ไม่จ้องจักเนี่ยเดียวเดี๋ยวก็นอกถ้าปฏิตันดิไม่เนียรอดบุเนี่ยนอกถ้าบาได้แหละไม่เนียรอดนอกถ้าปฏิตันดิไม่เนียรอดบุสรอกนอกถ้าขันธาไม่เนียรอดบุก็เจอล่ะครับนอกถ้าขันธาไม่เนียรอดบุสรอกขันธาด้วยชุบหย่าเนียนหย่าตึ้งหย่าดิบาบาเลยไม่เนียรอดครับบาบาเลยครับทุกข์ตุยะหันนาผิดไปลงเปล่าไล่ตาเนี่ยไม่ดูล่ะดูดล่ะครับ ဒါပေမဲ့လည်းယောဂတို့ယဟန္တာဆိုတာကိုကိုကိုတေချောင်းကြံမလားကြံပါဘူးဗျာဒါဖြင့်သူဖြစ်နေတာကယောဂတို့ရေသူကိုကိုကိုလဲပါကိုကိုကိုတေချောင်းကြံတယ်ဆိုတာကအရိယာရေအလုတ်လားပုထုဇဉ်ရေအလုတ်လားပုထုဇဉ်ရေပါဗျာပုထုဇဉ်နေမှာယောဂတို့ကိုဖြစ်နေတာမဖြစ်ရလို့ရေထဲခုန်စင်သေးလို့သေးဘာမေတော့ 59 ပြားတောက်ပြီးတော့မှသေလို့သေးဟုတ်ရဲ့လားကေတိပါ 66 ထုတ်ဆက်တိုက်တောက်ပြီးသေလို့သေးဟင်မရှိလားရှိသလားရှိတယ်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 ပေါင်းကြီးတို့တဏျာမှာသွားတရားဟောတဲ့အခါကျတော့အဲ့ဒီမှာကတာမှာသွားတရားဟောတဲ့အခါကျတော့ဒီကလေးမတွေကဝေယဝဆလဲလုတ်တယ်တရားစကားလဲဝင်တယ်တရားလဲတိုင်တယ်တော်တော်တတ်တတ်လက်လက်ကလေးပါပဲအဲ့ဒါနဲ့နောက်တစ်ခေါက်တရားစကားသွားဝင်တော့မတွေ့တဲ့အခါကျဟဲ့အဲ့ကလေးမတွေမတွေ့တော့ပါလားဘယ်နဲ့တရားစကားလဲလာမလို့လားဘယ
เกติบันชอบตุ๊ตะไตตอกปุ๊ดมาเตยได้สรเอาบาสิโลเลยเปียลูกจุกก็เมยได้กะจะเอ้อล่ะพ่อนี่ไม่ติจิมาเน่เด้เอ้อบาจ่องเลยสรตัวน่ะตรุก็ติเลยเนาะเอ้อล่ะจิล่ะเอ้อปู่ๆกูตะคาเด้เตยจ่องจั่นผิดตาดิอยู่ล่ะชื่อล่ะอริยาล่ะปุฑุเซนล่ะปุฑุเซนปุฑุเซนมากูกูเตยจ่องจั่นน่ะ อะกูจิตะมาตูก็เลยเป็นกกโกเลยเป็นฐานเนี่ยตีพี่แล้วตีတော့มั้ยสรอะล่ะกกโกบาจ้องจั่นน่ะแหละไม่จ้องจั่นครับถ้าเรามาตุกโกตูมันเลยตีจ้องจั่นนี่แหละปุถุชนอเมญนี้โตก็ตุกโกตูบาเทนี่ล่ะแหละยะหานาเทนี่แหละทีนี้เราตีเห็นเนาะถ้าปฏิตันนี่มันเนี่ยย่าတော့กูพะยาลูกเดี๋ยวเราပြောได้กะจ้ะတော့อศีลตาธิพุทธะเนซ้ามาเอางาศีลงาศีลงากกโกกูถ้าเอาท้าบาแล้วนี่แต่น้องปฏิตันนี่มันเนี่ยย่าတော့กูลูกงาศีลงาပြောတော့กะท้าบาတော
ဟုတ်ပါရဲ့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 ဟု
Itamama, ito hamadabi, itomi, asadi, auto sanda. Dimashimia sanare, kari saku winyan, so then musically, a champu is on the bar, sakaya and na. Kari, yellow a cheese, so that Yukiago, me we are laka. Rubaya and na. Kari, a single ego, me we are laka, ne. Kandago, me we are. Sicily dura, no? Shimia kandago, me we are. Kandago, a champu we are. Itam mama, ah, da nabe, dikanaha nabe, nabe, so naku maro, kiamapo, kineta chala tanala, tana, hope you know, dia nahabe, nahabe, nah lamatina to bado, mana, nah lamatina to ye, but in nama nabe, so it chala dedila, but itam mama, da nabe, hope you know. Itamama, ito hamadmi ta ngahare. Itami ata ta ngama ngarelu. Ngaku ngaha ngausa. Jo barale? Ngaku ngaha ngausa. Jam jo barale? Ngaku ngaha ngausa. Ngaku susulayan betul dong? Tena. Ngaha soyen? Mana? Ngama ngasoyen? Tena ye? Asimia dikanago miliroma.
ตนามานะเดชิตะอากุตุเตยะริอศีเมยผิดเตลาลุไม่ไล่ตาไม่ไล่พี่เนาะถ้าจริงดีเมโกมาฉิไล่ลุเสร็จตนามานะเดชิตะผิดเห็นบดุก็ไม่ผิดตาเลยครับพี่ครับเออดีขันธาก็มีพี่แล้วอะเหมยงาก็งางาก็ผิดเตลาลุไม่ไล่ตาเอ้ออากุตุผิดเช่นมียาดิบดุรอครับพี่ครับเพราะฉะนั้นขันธาก็อาจารย์พี่แล้วอากุตุนี่ไม่ใช่หรอกล่ะ ถ้าเจ้ามึงรู้ขันธ์ดิไม่อยากจะสิเนี่ยอากุตุกูเจตุกูได้ต่อจากบาปจิตสิได้แหละไม่อยากจะสิครับมันไม่สิเนี่ยเพราะฉะนั้นแล้วเนี่ยย้อนไปเนี่ยตะยะดาไม่ต้องมาสู้ว่าล่ะครับไอ้ดอกอาเสียเนี่ยเด้ตะบี้ดอกกาไอ้ดิโหลงาก็งางาองค์สาโหลตะบี้ดอกดิโหลไม่อยู่บ่มีมาบ่เด้ฮะมันมีมันมีบ่งนี้เจอซะมาอ๋อมันมีบ่งนี้เบบี้ไม่ไล่ได้อาการจ้ะอาเสียเนี่ยมันมีนากะตะชาจอกบ่ป่าวเด้ตะบี้ดอกกาเด้ ปอลาเดตะคุวิญญาณเปตัปปิอิตตังนิโรธังเดตวานิโรธังอเปญญายาติอาวุโสตาริปุตตะเด้อะเสมยะตะบี้ดอกกะปอลาลุษิเยเนยุคกะเลปอบอเด้เวรณาเวปอบอเด้สิทธิ์เวปอบอเด้ปอจินเนขันธาปอจินเนธรรมะริปอไลปอลาพี่ดอกษิเยเนนิโรธังเดตวานิโรธังอเปญญายะตะบี้ดอกกะฉุบเป็ดฉุบเป็ดฉุบเป็ดตวาดาโกเมียนไลเดอตวยเด้งาโกงาหางาอุษาลุตะบี้ดอกมะเมียนนาบา ဖြစ်ပြက်ကမြင်လိုက်တဲ့အတွက်ခန္ဓာကိုယ်ဘယ်လိုမြင်တာလဲလဲဖြစ်ပြက်လို့မြင်တာခန္ဓာကိုယ်ဘယ်လိုမြင်တာလဲလဲဖြစ်ပြက်လို့မြင်တာတဲ့အတွက်မြင်ခဲ့တဲ့အတွက်သူကျမ်းမာရေးကောင်းတော့ကသူစူးစားခဲ့တယ်လीအဲကျမ်းမာရေးကောင်းတော့ကသူစူးစားခဲ့တော့ကဖြစ်ပြက်လို့သူမြင်ထားခဲ့တယ်တဲ့ဟုတ်တယ်လေခန္ဓာကဖြစ်ပြက်ရှုတဲ့ညာက ဒါဖြင့်ဖြစ်ပြက်နဲ့မနဲ့ကိုက်နေတဲ့အချိန်ဝင်တဲ့တဏှာရှိအောင်မလားမရှိပါဘူးမာနဒိဋ္ဌိတဏှာမာနဒိဋ္ဌိမရှိအောင်ရောက်ကြလို့ဘသူကပယ်ထားတာလဲမေတော့ဉာဏ်ကပယ်ထားတာဘသူကပယ်ထားရတော့မရှိပါဘူးဒီဉာဏ်ကလည်းဘသူကမိရတာလဲမရှိပါဘူးဒါဖြင့်ဒီခန္ဓာဒီဉာဏ်ဤမိရာဌာနဖြစ်တော့ကြောင့်သူဒီဘာဖြစ်စီတော့ဖြစ်ပြက်ဖြစ်ပါဘူးဒါဖြင့်ဒီခန္ဓာတွေကနေတော့မှတဏှာမ
กุตุแลมะผิดไหนมุล่ะดีกันดาหนีพี่รอนิพพานแลมะย่าไหนมุล่ะอ๋อだเปขันธาติติยาปิสิตว่าไม่ติจาอูล่ะไม่ติจาอะตูก็ตู่อเปาะก็တော့ဟုတ်တယ်တပိတော့ကချစ်ပြီးပြက်တယ်လို့မြင်တယ်ဗျာတဲ့ဒါကြောင့်မလို့တဏမာနတ္တိဧတ္တမနေတ္တမနေတော်မနေတော်မိအတ္တတိအာဟုသောစန္ဒာတဲ့တပိတော့ကငါ့ကောင်ငါ့ငါ့ဥစ္စာလို့မစွဲတာကခန္ဓာကိုဖြစ်ပြက်လို့ရှုလို့ပါတဲ့ခန္ဓာကိုဘယ်လိုရှုလို့လဲလဲဖြစ်ပြက်မြင်အောင်ရှုလိုက်တဲ့အတွက်တပိတော့ကငါ့ကောင်ငါ့ငါ့ဥစ္စာလို့မစွဲတာပါဗျာဆိုတဲ့အခါကျတော့သူ့အမြင်ကတော့ဟုတ်နေတာပဲဒါနဲ့အရှင်သာအရှင်ဆုံးနာကဘယ်မှမပါဘူးလားပါတဲ့အခါကျတော့အရှင်ဆုံးနာကပြောတယ်အရှင်မယားဖျားဟောတဲ့တရားလေးတစ်ပုဒ်ရှိပါတယ်ဗျာဒါလေးအရှင်မယားသတိထားပါအောင်ဗျာအဲ့ဒါလေးပြောတော့နည်းနည်းလေးအရှင်မယားရှောက်ရှင်တယ်ဗျာနေတိတ္တသလိတံအနေတိတ္တဒါလေးကိုနည်းနည်းလေးသတိထားပေးစမှာတဲ့ဒါလေးကိုသတိထားလိုက်လို့ရှိရင်အရှင်မယားအဖြေမှန်ပေါ်လာပါလိမ့်မယ်ဗျာလို့ရှင်ဆုံးနာနဲ့ရှင်သာတို့ကဟောပြီးတော့မှကြွသွားတာပေါ်ပြီးတော့ပဲသွားတော့ကြွပါလဲចောင်းပြန်ကြွသွားចောင်းပြန်ကြတော့လမ်းလဲရောက်ရောက်နောက်ပိုင်းကဘာတွေဖြစ်မယ်ဆိုတာမသိချင်ဘူးလားသိချင်နေပြန်မှာဆက်နာနေပြန်ဥပနိပိယပစ္စည်းနဲ့ဆက်လက်ပြီးတော့မှကျေးဇူးဆက်လိုက်မယ်ကဲဒီနေ့နိုင်စီတော့ကြအောင်ဆိုဗျာ